ཡ་ད་མགྱོགས་པ་ཟ་མགྱོགས་པ། ཏེ་ནོ་མང་ལ་སླེབས་པ་ཉེ་མོ་འདུག། ཡི་བྲག་ཚོའི་ལུང་མདོའི་ན་ནར་ཅིག་ན་ཡང་མང་ལ་སླེབས་པ་ཉེ་མོ་ནོག་ཡ་ལེ། དེ་རིང་མ་ང་ཅན་ཆོ་སོག། ཡ་ཆུ་འཁྱག་སོང་འདུག། གྲང་མོ་འདུག། དང་ཅ་ལོག་ཅན་དེ་རིང་། ཡ་ཇུ་ལེ། ཡིན་ས་གཟིགས་མོ་པ་ཚང་མ་ལ། ཡ་ཇུ་ལེ། རུ་གོ་རུ་གོ་རུ་གོ། ནམ་ཟླ་ཡར་དུས་བུད། སྟོན་ཁ་སླེབས་ཨིན་སོང་། ཆོས་ཤིག་མ་ན་མ་ཅོས་མི་ཚེ་བུད་ཨིན་སོང་། ནམ་ཟླ་ཡར་དུས་བུད། སྟོན་ཁ་སླེབས་ཨིན་སོང་། ཆོས་ཤིག་མ་ན་མ་ཅོས་མི་ཚེ་བུད་ཨིན་སོང་། ཡ་ཏེ་ནེ་ཚན་སོང་ད་སྔ་ན་ཕེད་ཆ་རུག་མི་ཤིན་ཉིས་ཀ་སྐྱོད་ནི་ནོག། རྒྱབ་པ་ཅིག་ཅིག་པོ་དུན་པོ་ན་ཡ་ལེ་ཁོང་སྐ་ཡ་ཕང་ནི་ནོག། ཅི་པ་ཟེར་ང་ཏོག་གྲང་མོ་ཙ་ཟག་ས་མ་རིག་ཅོ་སིན་ཅིག་ཡ་རུ་ཁོང་ལས་པོ། ཏེ་བོ་རེ་ཏོ་སོ་ནང་ཡི་ཡ་ཀུ་ན་ཐུགས་རྗེ་ཆེ་ཞུ་ཆོ། ཡ། ཡ་ཇུ་ལེ་ཨི་ཙམ་ཅིག་མི་ནེ། ཡ་གཟིགས་བུ་ལ་མི་ཁུར་ད་གྲང་མོ་ར་ལག་པ་ལག་པ་པེ་ར་རྐང་པ་པེ་ར་ལག་པ་པེ་ར་ཡ་ལེ། ཡ་ཇུ་ཏེ་ནེ་གཟིགས་མོ་པ་ཚང་མ། ལྕགས་རྩ་དོ་བའོ་ན་ཐུར་ལངས་སོང་ཀི་ལོ་མི་ཊར་1་ཐུར་ལངས་སོང་ལམ་ཅན་ནི་ནོག་ཡ་ལེ། ཡ་དག་ས་ང་སང་ཅེག་ཁྱེར་ཁྱོངས་སོང་ད་ཅེག་དང་ང་དང་འོ་མ་མེད་པིན་པ་ཡ་ལེ། ཉིན་བུ་ཏི་སེ་མན་ཅ་སྐྱུར་མོ་ཡོང་ཅི་པ་ཅ་སྐྱུར་མོ་རིག་དང་ཡང་ཙ་པེ་ཞིག་ཡིན་ཅ་ནི་ཅོ་རུག་ད་ཁོ་ཡ། གཞན་ད་ཁོ་རང་ཅ་ཉན་ཉན་ཆ་ཆ་ནོག་ད་རེ་རུག་སོང་ན། ཡིན་ན་ད་མི་གཞན་མ་ཅིག་ཁྱོངས་སེ་ཡང་ཇུ་ཇུ་སྐམ་པོ་ལ་ཞི་མ་རི་ཏྲོ་ཆ་རི་ཚོ་ཏིག་རུག་པ་ཡ་ཇུ་ལེ་ཚང་མ། और चाय बनाना पड़ेगा, क्या लाऊं? लेके आओ ना, 5 बजे तक, 6-7 बजे तक करेगा वो, पार तक जाने तक। ओ, अच्छा, अच्छा। 7 बजे तो अंधेरा हो जाता है ना, फिर क्या करें, लेट लगेगा। लाइट लगेगा ना। चलो, चलो, ठीक है। फिर मैं बना के, कॉफ़ी बना के लाता हूँ, ठीक है? ठीक है। तब छीन लेना मैं। ओके। ओके भाई, आराम से करना। ओके। आप दोनों करते रहो, मैं लेके आ गया। फिर बुआरी भी साफ करना है, बुआरी साफ करेगा, पानी गर्म करेगा, ठीक है? ठीक है, ठीक है। वो छोटू खाना बनेगा, तब तक मैं चाय लेके आता हूँ। कॉफ़ी बना के आप छीनना, अच्छा से छीन देना है, ठीक है? ཡ་ཇུ་ལེ། ཡ་ལེ་ཡ་ཇུ་ལེ། དེ་ལྕགས་ཚ་ཚེ་བའོ་ན་ཐུར་ལ། ར་ལ་ཀུང་རྡོ་ཕྱོགས་ལ་ལམ་ཆོན་ཁྱེར་རེ་ནོག། ཨི་ཀ་ན་ཡ་ལེ་དང་བ་བུ་ཀུན་སྐྱོར་ལོ་ང་མ་ལ་ཡང་ལམ་འཛོལ་སོང་མ་ཐུག་ཡ་ལེ། མཇལ་དར་ཞིག་དགོས་པིན་མར་མ་ཐུག། ང་དེ་རིང་སླེབས་ཁོང་དང་སླེབས་པ་སོང་མ་སྐྱོད་ཚ་ཚོགས་ཡ་ལེ། མཇལ་དར་ཞིག་ཀ་རིན་སང་ཁྱེར་མ་རེ་བ་ཆེན་མོ་པིན། མ་ན་མ་ཐུག་ཡ་ལེ་ང་ཅག་ཀེམ་ཅིག་ཡ་ཟུག་ཞིག་མ་འཛོམས། ཕོན་ཀ་ནེ་ཀྲུ་ཀྲུ་མ་སོང་པའི་ཡ་ལེ་ཀེ། དེ་རྒྱ་ལམ་སེ་ཚང་ཅིག་ཁྲེ་ཀེ་དེ་ས་མན་ཚ་དེ་གེ་བོར་ནོག་ཡ་ལེ། སི་ལིན་ཌར་ནང་ད་པེབ་ནང་དེ་ནི་ཀ་ན་ཐུར་ལ་ཅོས་སི་ཁྱེར་རེ་ནོག་ཡ་ལེ། ཡ་དེ་ཀ་ན་ཐུར་ལ་ནོག། ད་ང་དེ་ཡང་ཅེག་ཐུང་སེ་ན་དེ་ང་ཐུར་ལ་ཆེན་ཉེ་ཞ་གཟིགས་བུ་ལ་ཕུལ་ཡང་དེ་ཀ་ན་དེ་ཁོང་ཀུར་པོ་ནོག་བ་ཆུ་ཀྲུ་བ་ཡི། འདི་ག་ན་ཐུར་ལ་ལམ་ཅོས་སི་ཁྱེར་རེ་ནོག་ཡ། ལྕགས་ཚ་བའོ་ན་ཐུར་ལ་སོང་ཚར་ནོག་ཡ། ཇུ་ལེ། བཀྲ་ཤིས་བདེ་ལེགས། ཡ་ཇུ་ལེ། དག་ས་ཨི་ཨ་ཀྲུ་ཀྱོག་པི་ཀ་ལྕགས་ཚ་ཚེ་བའོ་ཟེར་མི་ནོག་ལེ། འོ་བའོ་ན་ཐུར་ལ་དེ་ལམ་ཅོས་སི་ཡ་ར་ལ་ཀུང་རྡོ་ཕྱོགས་ལ་ཅོན་ཡིན་ནོག། འདི་ག་ན་ལམ་ཅོན་ཁྱེར་རེ་ནོག། འདི་ག་ན་ཁྱེར་རེ་འདི་ག་ཁྱེར་རེ་ཁྱེར་རེ། འདི་གའི་བ་བུ་དང་སྐྱོད་ཚོགས་ཡ་ལེ། བ་བུ་ཡང་སྐྱོད་ཚོགས་ནབ་ཏོ་ཚོགས་ཡ་ལེ། ཡ་འདི་ག་ན་ཐུར་ལ་ནོག། འདི་ག་ན་ཐུར་ལ་ཡ་ལེ། ད་ཞིང་ཅན་ནི་འོ་མང་ཟེར་ས་སླེབས་པ་ལ་ཉིན་མོ་ནོག་ཡ་ལེ་ད། དང་དེ་ཉི་མ་ཨ་ཏོག་གྲང་མོ་རག་ཕི་ཏོག་འགྲིག་ཙམ་དྲོན་མོ་རག་ཡ་ལེ། ཡིན་ནང་ཁོ་གྲང་མོ་ན་དྲོན་མོ་དེ་ག་ཡ་ལེ། རྫུན་ཅི་བ་དང་དེ་ཁོ་རང་མཐོང་ཤ་ཆ་ཡ་ལེ། ཡིན་ཞ་གཟིགས་སང་ཛ་དེ་ནས་ངའི་དྲོན་མོ་རག་ཟེར་སུན་པ་དག་ས་ཡ་ལེ། དྲོན་མོ་འདུག་བ་གྲང་མོ་འདུག་པོ་ཡིན་ཞ་གཟིགས་ས་ཛ་དེ་ག་ན་ཡ་ལེ། ནི་བེ་རེལ་པོ་རི་ལེ་འདུག་གར་ཆི་པིན་ཡང་སེ་མ་ཡང་བ་པོ་རིན། ཇེ་ཀིན་ཞི་དག་ཡ་ལེ། དེ་ག་ན་ཐུར་ལ་ཅོན་ཡིན་ནོག། མགྱོགས་པ་སང་མགྱོགས་པ་དེ་ལམ་བུ་འགྲུབ་པའི་རེ་བ་ཡིན། ནི་ཕན་སྐུ་ན་དག་ས་དེའུ་མ་ན་མུ་མཐུད་དེ་ཡོད་ཟིན་དག་ས་ཁྲེ་ཀེ་དེ་རེད། མོ་ལ་རག་དེ་ཕི་ཡ་ཡུ་ཊི་ར་ད་ཐུགས་རྗེ་ཆེ་ཞུས། བཀའ་དྲིན་ཆེ་ཞུས། ཁ་ཚེ་དེ་ནས་རྒྱ་ལམ་ས་བཟང་སི་དཔོན་པོ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཞུས། ང་ཅེ་ལམ་བུ་མགྱོགས་པ་སང་མགྱོགས་པ་ར་ལ་ཀུང་རྡོ་ཚགས་པ་འོར་ཕུད་ཆེན་ཙམ་ཚེ་རེ་བ་ཡིན། ཇུ་ལེ། ཡ་དགོང་དྲོ་བདེ་ལེགས། ཕྱི་དྲོ་བདེ་ལེགས། དེ་ནི་ང་བཀྲ་ཤིས་འཛིན་གྲུབ་ཡིན། ཡང་ངེད་ཅག་བི་ཌིའོ་ཆུང་ཅིག་གཟིགས་འབུལ་ལ་ཕུལ་ལེད། དེ་ནི་ལྕགས་ཚ་དོ་ལྕགས་ཚ་བའོ་ཟེར་ས་ན་ཐུར་ལ་ལམ་ཅོན་ཡིན་ནོག། ར་ལ་ཀུང་རྡོ་ཕྱོགས་ལ། དེ་ནི་ཀ་ན་གཟིགས་ས་ཛད་ཡོག་པོ་སྔན་མེ་ཐུར་རུ་ཁྱེར་སེ་འབྲོག་ག་ཁྱེར་སེ་བ་ལང་ལམ་བུ་ཡིན་ནོག་ཡ། ཡོག་པོ་ན་འདུག་བ་ལེ། དེ་ཀ་ན་ཅོན་ཅོན་ཁྱེར་ནོག། ཆུ་ཡ་འཁྱག་སང་སོ་འདུག། སྔ་ཏོག་ཕི་ཏོག་པོ་གྲང་མོ་ཧྲན་ཏེ་རག། ཉི་མ་འགྲིག་ཙམ་རག། ལུང་སྤོ་མ་རྒྱུ་ན་འགྲིག་ཙམ་རེ་རག་ལེ། དེ་མིན་ནི་ཡང་ལུང་སྤོ་རྒྱུ་ཙམ་གྲང་མོ་རག་ཡ་ལེ། ད་ཡིན་ན་འདུག་ས་ས་མང་ཆ་འདུག། དེ་ནི་ཨ་ན་ཨི་ཨ་ན་ལེར་ཅིག་རི་ནག་པོ་ཞིག་ལག་པ་གཡས་པ་ན་ཡོ་མ་ཕྱོགས་ལ་ཡོང་ད་རེ་ནི། འོ་དོ་ར་ལ་ཀུང་རྡོ་ནོག། འོ་དོ་རྒྱབ་པོ་ལ་ཡ་ལེ། རྡོ་ཚུགས་པ་དེ་འདྲི་བིན་སི་ལམ་བུ་ཁྱེར་ཆ་ནོག། དེ་རྡོ་ལ་ཕན་ཆགས་སྐྱེ་ལ་ཆ་ཅེས་པ་ཡུ་ཊི་ལ་དྭགས་སྙིང་ཐག་པ་ན་ཐུགས་རྗེ་ཆེ་ཞུ། ཅི་ཟེར་ན་ང་ཅག་རྡོ་གྲུབ་པའི་དུས་ལ་ང་ཅག་གན་ཊ་གསུམ་བཞི་ན་གན་ཊ་བཞི་ནང་གོ་ལེ་སླེབས་ཅེས་སི་འོམ་འདུག། ཅི་ཟེར་ན་ཉིན་མོ་སོང་སེ་ནོག། དེ་ནི་ཡམ་ཉིན་མོ་ཆ་ཅེས་པོ་ལ་ང་ཅག་ལ་ཀུན་མ་ན་སྐྱབས་མགོན་མེད་ཀྱང་ཆ་ཆ་ནོག། དེ་དུས་ལ་དེ་ཀ་ན་ཁའང་ཉུང་ཙེ་བབས་སེ་ནོག། དེ་ནི་ངེད་ཅག་འོ་མང་སྤང་ང་བཀྲ་ཤིས་རིག་འཛིན་མཆོག་ན་ཐུགས་རྗེ་ཆེ་བཀྲ་ཤིས་བདེ་ལེགས་ཞུ། ངེད་ཅག་འོ་མང་སི་ཞིང་བད་པ་ཡོད་དོ་ནོག། ཞིང་ཡོད་མཁན་ཚང་མ་ལ་ཐུགས་རྗེ་ཆེ་བཀྲ་ཤིས་བདེ་ལེགས་ཞུ། འབྲོག་ས་པ་ཚང་མ་ཐུགས་རྗེ་ཆེ་བཀྲ་ཤིས་བདེ་ལེགས་ཞུ། ངེད་ཅག་སང་དེ་ནི་ཨི་ཀེ་ཞོ་རིག་འོ་མ་རིག་ཡ་ད་ཡོང་ཆ་མེད་ཞག་མ་གཉིས་པ་གསུམ་པ་རེ་སལ་ན་ནི་བཀའ་དྲིན་ཆེ་ཐུགས་རྗེ་ཆེ་ཞུ། མ་སལ་ནང་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ལེ། སལ་ན་ངེད་ཅག་ཐུགས་རྗེ་ཆེ་མ་རེ་ཞུ་ཆ་ནོག་ཡ་ལེ། ཅི་ཡ་ཟེར་ན་དེ་ནས་ཡི་ལམ་པོ་ངེད་ཅག་ལིང་ཤེད་པའང་ཕན་ཆ་ནོག། འོ་མང་སྤང་ཕན་ཆ་ནོག། འོ་མང་སྤང་ངེད་ཅག་དེ་ནས་དེ་གའི་ལམ་སླེབས་པའི་དུས་ལ། འདི་ཀེ་ནེ་ཚོད་མ་བཙོང་ཅ་ཨིན་ནོག། ཨ་ལུ་བཙོང་ང་ཁྱེར་ཅ་ནོག། བཙོང་བཙོང་ང་ཁྱེར་ཅ་ནོག་ཡ་ལེ། ཏེ་ནེ་ཉུང་མ་བཙོང་ང་ཁྱེར་ཅ་ནོག། ཅི་བ་ཟེར་ན་ལིང་ཤེད་ད་སང་དུ་འགྲོ་བ་ཡོད་པའི་རེ་བ་འདུག་ཡ། དུ་མ་ན་ལྕང་མ་སྒོ་ལྕང་ལག་བཙུགས་བཙུགས་ཅེ་ནོག་ཡ་ལེ། སེར་ལྕང་བཙུགས་ཉན་ཅེ་འདུག། འདི་ན་ཞིང་རྒྱབ་པོ་ལ་ཞིང་མ་ན་མང་པོ་འདུག། གྲོང་པ་ཙམ་ཡོད་པའི་ང་དོར་རྒྱུ་ཞིག་ཏན་ཏན་ཅིག་མེད། ཏེ་ཉེ་ཞ་ཚང་མའང་བཀྲ་ཤིས་བདེ་ལེགས་ཆ་རུག། ཐུགས་རྗེ་ཆེ། ཉེ་ཞ་ཚང་ཏེ་ཀེ་ཉེ་ཞ་མགོན་དུ་ཡག་འདྲི་འདི་གི་བོར་པའི་དུས་ལ་འབྲོག་ས་བོར་པའི་དུས་ལ་ཏེ་ཉི་ཞོ་རིག་འོ་མ་རིག་སལ་ཟེར་ངེ་སོང་ན་ཞུ་བ་ཨིན། རུ་ཀེ་ཟིན་མང་པོ་ཞུ་བ་མེད། སལ་ན་སལ་ལེ་བཀའ་དྲིན་ཆེ། མ་སལ་ན་མ་སལ་ལེ་བཀའ་དྲིན་ཆེ། ཐུགས་རྗེ་ཆེ་ཞུ་ཡ་ལེ། ཏེ་ནེ་ཡུ་ཊི་ལ་དྭགས་སི་དཔོན་པོ་ཚང་མ་སྙིང་ཐག་པ་ཐུགས་རྗེ་ཆེ། ང་ཅ་ཕངས་པོ་འདི་གི་མུ་མཐུད་སལ་ཅེས་པོ་ལ་ཏེ་ནེ་ཁ་ལ་ཙེ་རྒྱ་ལམ་ས་ཞང་སི་དཔོན་པོ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། ཁྲེ་ཀེ་དར་ཏེ་ནེ་དཔོན་ན་ཞང་བསམ་འཕེལ་ཉེ་ན་མ་ཐུགས་རྗེ་ཆེ། ཏེ་ནེ་ཡི་ལམ་པོ་ཞང་ཅན་ཕལ་ཅན་མ་ན་ཨ་ཟུག་གོ་མེད་པ་ད་ག་རམ་གོ་རམ་ཅི་ཟེར་ཆེན་མོ་ཅ་ཌ་ཝ་ཌ་མེད་པ་ལ་བདེ་མོ་མཛད་ཨིན་བསམ་པའི་རེ་བ་ཨིན། རེ་བ་ནི་ཡང་པོ་ཉེ་ཞ་ཚང་མ་ཐུགས་རྗེ་ཆེ་བཀའ་དྲིན་ཆེ། འདི་ཀ་ནེ་ཚང་མ་ལ་ཏེ་འགྲིབ་ཨིན་ལ་ལ་ཅོ་ཁན་ཁྲེ་ཀེ་དར་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། ཡང་སྐྱར་ཞུ་ཡ་ལེ། ཏེ་ནེ་ང་ཅ་མ་འོངས་པའི་དུས་ལ་འདི་ཀ་དར་ཁོལ་ཅིག་མགྱོགས་པ་སང་མགྱོགས་པ་ཡུ་ཊི་ལ་དྭགས་སལ་ཨིན་བསམ་པའི་རེ་བ་ཉམ་པོ་ང་ཅ་སྲུང་སེ་ཡོད། ཏེ་ནེ་ག་ན་ག་རེ་ཡུལ་ལ་ནི་མ་དར་ཁོལ་སླེབས་མ་སླེབས་ཀ་ནི་ཡུལ་ཅིག་མ་ན་མི་ནུག་པིན། ད་ང་ཅའི་ཡུལ་ལ་མགྱོགས་པ་སལ་པའི་རེ་བ་དང་ཉམ་པོ་ཉེ་ཞ་ཡུ་ཊི་ལ་དྭགས་སི་རྒྱ་ལམ་ས་ཞང་སི་ནང་ཕྱག་ལས་མཛད་མཁན་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ། དགོང་དྲོ་བདེ་ལེགས། མཚན་མོ་བདེ་ལེགས། བཀྲ་ཤིས་བདེ་ལེགས། ཡ་ཇུ་ལེ། ང་བཀྲ་ཤིས་འཛིན་གྲུབ་ཨིན། ཏེ་ནེ་ང་བི་ཌིའོ་ཆུང་ཅིག་ཉེ་ཞ་གཟིགས་འབུལ་ལ་ཕུལ་ལེད། ཏེ་ནེ་ད་ལོ་ཡ་རེ་ནམ་ཟེ་ནང་ངང་གཞོམ་སེ་ཐ་འོག་ན་ལིང་ཤེད་དུ་ཚུགས་པ་ང་ཞའི་ལམ་པོ་གྲུབ། ཏེ་གྲུབ་ཅེས་པོ་ལ་ཏེ་ནེ་ཁྲེ་ཀེ་དར་ཉིས་ཀ་ཨ་ཞང་དཔོན་བསམ་འཕེལ་དབོན་ལགས་པ་ཉེ་རང་ཐུགས་རྗེ་ཆེ། ཏེ་ནེ་རུམ་ཆུང་ཀ་ཅུག་སབ་ཉེ་རང་སྙིང་ཐག་པ་ན་ཐུགས་རྗེ་ཆེ་ཞུས། ཏེ་ནེ་ཉམ་པོ་ཉམ་པོ་རྒྱ་ལམ་ས་ཞང་སི་ཁ་ལ་ཙེ་ན་ལ་སྐྱེད་པ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། རྗེས་སུ་ཡི་རང་ཏེ་ཉེ་ཞ་ཏུས་ཏུས་སི་ཀ་ཏེ་སྐྱོད་ཅེས་པོ་ལ་བཀའ་དྲིན་ཆེ་ཞུས། ཏེ་མ་འོངས་པའི་དུས་ལ་ད་རུང་ང་ཞ་ར་ལ་ཀུང་ཕྱོགས་ལ་ལམ་ཅོ་ཨིན་ནོག། ཏེ་གུན་ནི་བ་ཆ་ད་རུང་མ་སྒོ་དོམ་ཨིན་ནོག། ཏེ་བོ་ཐུགས་རྗེ་མཛད་དགོས་ཤ་འདུག། ཏེ་ནེ་ཁ་ལ་ཙེ་རྒྱ་ལམ་ས་ཞང་སི་དཔོན་པོ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཞུས། ཏེ་ཉམ་པོ་ཉམ་པོ་ང་ཅའི་གྲུབ་ཨིན་ན་གྲུབ་ཨིན་སི་འབྲོག་ཚུགས་པ་ང་ཅ་ལིང་རོ་དུ་སྒོ་དོམ་འདུག། ཏོ་ཡུ་ཊི་ལ་དྭགས་ལའང་དག་ས་ན་ཞུ་བ་ཕུལ་ལེ་ཨིན། ཐུགས་རྗེ་ཆེ། ཐུགས་རྗེ་མཛད་དེ་ང་ཅའང་ལིང་རོ་སྒོ་དོམ་འདུག། ཏེ་ག་ན་ག་རེ་ཡུལ་ལའང་ལིང་རོ་ཅོ་དུས་ལ་ང་ཅའང་ཉམ་པོ་ཉམ་པོ་ཅོ་མཛད་དེ་རེ་ཞུ་བ་ཕུལ་ལེ་ཡ་ལེ། ཏེ་ནེ་ཡི་བྲག་པོ་ཅོ་ཙ་ན་ཡི་བ་བའི་ཁ་ཐོག་རིག་པོ་ན་ཅ་དེན་ཡ་ལེ། དུ་ཡར་ལ་ད་ལོ་ཡར་ལ་ཁྲི་ཀ་དར་ཁུ་ན་སམ་བོག་མ་ན་མེད་པིན། བྲག་རྐྱང་ང་ཅག་ཅེས་ཕོག། ཏེ་ཉེ་ཞ་མ་ན་འོ་བརྒྱལ་སྐྱོད། ཏེ་ནེ་དོ་ལ་ཐུགས་རྗེ་ཆེ་བཀའ་དྲིན་ཆེ། ཉེ་ཞ་དོ་འབད་བརྩོན་ན་ཉམ་པོ་ད་ལོ་ལིང་ཤེད་དོ་པར་ཅོ་ཐུབ། ཉེ་ཞ་ཚང་མ་ཉེ་ཞ་ཁྲི་ཀ་དར་ཉིས་ཀ་བཀའ་དྲིན་ཆེ་སྙིང་ཐག་པ་ན། ཏེ་ནེ་ཙོགས་ལ་བ་བུ་ཏེ་ནེ་ར་བ་ལི་ཨིན་འགྲོ། ཏེ་ནེ་ཨེག་སེན་སབ་ཨིན་འགྲོ། ཇ་ཡི་ཨིན་འགྲོ། ཉེ་ཞ་ཀུན་ཏུས་ཏུས་སི་ཀ་ཏེ་སྐྱོད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་ཞུས། ཏེ་ཉེ་ཞ་ཀུན་སློང་བཟང་པོ་ན་ཡང་པོ་དུས་སང་ང་ཅ་མ་ན་ཕྱག་ལས་མཛད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུས། ཡི་བྲག་པོ་ཅ་ཅེས་ལ་ཟླ་བ་གཅིག་ཐལ་ཙམ་སོང་ཡ་ལེ། ཏེ་དུས་ལ་ཏེ་ནེ་ང་ཞི་བའི་གོམ་བགྲོད་ལ་ཅིག་སོང་སྟངས་སྤིན་ཡ་ལེ། ཅི་ཡ་སོང་པིན་ཟེར་ན་ལ་དྭགས་ལ་སིག་ཤེ་ཌུལ་ལི་སྒོ་དོམ་པོ་སོང་པ་སང་ན་དོ་རྩ་བའི་སྒོ་དོམ་འདུག་ཟེར། ངའང་ཉམ་པོ་ཉམ་པོ་སོང་པིན། སིང་གེ་ལ་ལོ་འཐུས་མི་ཅོས། ཡ་ལེ། ཏེ་ནེ་དྲི་བིང་སི་འཐུས་མི་ཅོས། ཡ་ཀྱོག་ལམ་ས་ངའང་དུ་ཡོད་ཀྱོག་ལམ་ས་བཀྲ་ཤིས་དགའ་ཚལ་ལི་འཐུས་མི་ཅོས། ཅི་ཅོ་ན་ང་ཉམ་པོ་ཉམ་པོ་སོང་པིན། བསམ་དོན་འགྲུབ། སིག་ཤེ་ཌུལ་ལི་ང་ཕྱོགས་སྐྱོད་ལ་སོང་པིན། ལ་འགྲུབ་བེ་འགྲོ་འགྲུབ་མེད་དོ་དོ་ང་ཞུ་ཁྱུད་ཅ་མི་ནག་ཡ་ལེ། དོ་ཁོ་རང་ཏུས་ཏུས་ཀ་འགྲུབ་ཨིན་བསམ་པའི་རེ་བ་ནི་ཉམ་པོ་སོང་སེ་ནོག། དོ་མ་འགྲུབ་ན་ཅི་འགྲུབ་ན་ཅི་ཟེར་ཁན་པོ་ང་ཏང་ལ་དྭགས་པ་མི་མང་ཚང་མ་མཁྱེན་མཁྱེན་ས་ལི་ནོག། ཞུ་དགོས་མེད་ཀྱག་ཡ་ལེ། ཏེ་ན་ཙོགས་ལ་ཨི་ཀ་ན་ཡི་བྲག་པོ་ཅ་དེ་ཀ་ན་སླེབས་སེ་ནོག་ཡ་ལེ། ཏེ་ནེ་ཡི་ཅ་ཅེ་ལ་མ་ན་ཟླ་བ་གཅིག་ཙམ་ཐལ་སོང་། ཏེ་ནེ་ཨི་ཀ་ན་ཡི་ཟུག་བུ་ལ་ཕུ་ཏེ་ཡི་བྲག་པོ་སོན་ཏེ་ཅ་དེ་ནོག་ཡ་ལེ། ཡི་བྲག་པོ་མ་ན་མགོ་ན་ཅ་དེ་ཁྱོངས་སེ་ནོག་ཡ་ལེ། ཡི་སོན་ཏེ་ཅ་དེ་ནོག། ལ་མི་ཞང་པོ་མ་ན་ཇུ་བ་ལེབ་ལེབ་ཅ་དེ་ཁྱོངས་སེ་ནོག་ཡ་ལེ། ཏུ་ཉེ་ཞ་གཟིགས་བུ་ལ་ཕུ་ཏེ་ཐུགས་རྗེ་ཆེ་ཞུས། ཁྲི་ཀ་དར་ཉེ་ཞ་སྐྱ་ཏེ་ནེ་སྙིང་ཐག་པ་ན་ཐུགས་རྗེ་ཆེ་ཞུས། ཏེ་འདི་བྲག་པོ་ཅད་པའི་དུས་ལ་འདི་ན་བྲག་སོ་རོང་བཏང་ཅ་ནང་ཏེ་ནེ་འདི་ན་ཆུ་མིག་ནང་ས་རྐོ་རྡོ་རྐོ་སི་ཀ་འདི་ཀའི་སྐྱོན་ཡོང་བ་ཙམ་སེ་ཏེ་ས་བདག་ཀུན་གནོད་པ་མི་འབྱུང་ཅ་ལ་ཏེ་ནེ་ང་དྲི་བིང་སྤ་ཡུལ་པ་སྐུལ་མེད་ཅོས་པིན། ཏེ་ནེ་ལས་དུ་ཀ་ནང་སྐུལ་མེད་ཅོས་པིན། ཁྲི་ཀ་དར་ཉིས་ཀ་ང་སྐུལ་མ་ཅོས་པིན། ཏེ་ནེ་ཁོང་སང་ དམུས་ལོག་རིག་ས་ཏེ་ནེ་ཐུགས་རྗེ་ཆེ། ཚང་མ་དམུས་ལོག་སི་ཀ་དེ་ཀེ་ང་སྐུལ་མ་ཅོས་སེ་དེ་ཀེ་སྦྱིན་སྲེག་ད་སྦྱིན་སྲེག་ཅིག་སལ་གོ་ཤ་འདུག་ཟེར་པ་དེ་ལིང་ཤེད་དེ་ཀེ་ང་སྦྱིན་སྲེག་དང་མ་ར་རྒྱས་པ་སང་རྒྱས་པ་ཏེ་ནེ་བླ་མ་བརྒྱུད་པ་ཞུས་སེ་བརྒྱུད་པ་གཉིས་འཛོམས་ཡང་དགེ་སློང་གསུམ་བཞི་ལྔ་དྲུག་བདུན་ཡོད་ཀྱག། བདུན་འཛོམས་སེ་པིན། ཏེ་ཙ་ན་སྦྱིན་སྲེག་པོ་ཨི་ལིང་ཤེད་དེ་ཀ་ཕུལ་ཅུགས་པིན་ཡ་ལེ། སྦྱིན་སྲེག་པོ་ཅི་ཡ་ཟེར་ན་ངས་དེའོ་ང་ཉེ་ཞ་ངོ་སྤྲོད་ཅོ་ཅོན། ཏེ་ནེ་ས་རྡོ་ས་རྐོ་རྡོ་རྐོ་སི་གནོད་པ་མི་འབྱུང་ཅ་ལ། དཔེར་ན་དག་སི་བྲག་ཀུན་ཅག་ཙ་ན་འདི་གོ་ན་ཨོ་པ་རེ་ཊར་ཀུན་བྲག་གཏོར་ཁན་གུན་ནི་ཁོ་བྲག་ལོག་པའི་འཇིགས་པ་ནོག། གོ་ན་བྲག་བུད་དེ་ཡོང་པའི་འཇིགས་པ་ནོག། བྲག་ན་ཨ་ཀ་གཏོར་ཡིན་ཙང་འདྲེད་ཡོང་ཐུ་ལ་བུད་པའི་འཇིགས་པ་ནོག། གོ་བ་རྡོ་ཕོག་པའི་འཇིགས་པ་ནོག། མ་ན་འཇིགས་པ་མང་པོ་ནོག། ཏེ་དེའོ་ཀུན་སྐྱོབ་ཅེས་སི་ཕིའ་ང་དོ་སྣང་བ་ཅོས་པིན། ང་ཀུན་སློང་པོ་དོ་ཁུ་རེ་ང་དེ་ཀ་ཅོས་པིན་ཡ་ལེ། ཏེའོ་མཛད་པ་སང་ན་དེ་ཀ་སྐྱོན་ཅིག་མ་ན་མ་འོང་། དག་ས་ཚུགས་པ་མི་ཡ་སུའང་ཆམ་པ་ལུད་པེག་མ་ན་ཁོག་ཆ་ཞིག་གོ་ཚག་ཅིག་ཙོགས་ཤིག་ཡང་མ་བྱུང་། ཏེ་མི་བྱུང་ཅེས་པོ་ང་ཐད་པོ་སོང་། ཏེ་ཁོང་གུ་རུབ་ཅིག་དང་ལོགས་སེ་སྐྱོད་ཚར། ཏེ་སྐྱོད་ཀ་ཀུན་ན་སྐྱོད་ཚར་ཁན་ཨོ་པ་རེ་ཊར་ཀུན་ཏེ་ལ་ཅོ་ཀ་སོ་ལོང་བཏང་ཁན་ཀུན་ན་མཇལ་དར་ཕུལ་ལེ་ཐུགས་རྗེ་ཆེ་བཀའ་དྲིན་ཆེ་ཟེར། ང་དེ་ཀ་མཇལ་དར་ཕུལ་ལེ་གསོལ་ཇ་བཏང་སེ་ལམ་བཅུག་པིན། ཁོང་གུ་རུབ་ཅིག་ལོགས་སེ་སྐྱོད་ཚར་ཡ་ལེ། ད་དེ་ན་ཨ་ཞང་བསམ་འཕེལ་ལེ་གུ་རུབ་ཅིག་དེ་ན་ལི་ཀ་ན་ཏུ་ལིང་ཤེད་དོ་ནོག་ཡ་ལེ། ལིང་ཤེད་དོ་ན་ཐུར་ལ་ད་འོ་མང་ལ་ཅོ་ནི་ནོག། ཀི་ལོ་མི་ཊར་ 6 ཙམ་ཡོད་ཀྱག། ཀི་ལོ་མི་ཊར་ 7 ཡིན་ནོག། ཀི་ལོ་མི་ཊར་ 7 ཡིན་ནོག། འོ་མང་ཚག་པ་ཀི་ལོ་མི་ཊར་ 7 ཡོད། སོ་རི་དེ་ཡང་ག་ལ་ཆག་ཡང་། ཏེ་ནེ་ཀི་ལོ་མི་ཊར་ 7 པོ་བཏབ་པའི་དུས་ལ་ཁ་ཚེ་དག་སི་ཨེག་སེན་ས་པི་ཁོ་རང་དོ་ཏེ་ན་ཨེ་ར་བ་ལི་ཡོད་པིན། ཁོང་སྐྱོད་ཡོད་པིན། ཏེ་ནེ་ང་ཅ་དེ་ཀ་ཆིབས་འཕྲུལ་ཁྱོངས་སེ་ང་ཅ་དེ་ཀ་ན་ཞིང་ཆན་ཚག་པ་ཞིང་ཆན་ན་ཀི་ལི་མང་བིང་པིན་ལེ། དོ་ཙ་ན་ཨི་ཀ་ན་བ་བུ་ཏེ་ནེ་ཨེ་ར་བ་ལི་ཡ་བཞུགས་སེ་ཡོད་པའི་དུས་ལ་དག་སི་ཁ་ཚེ་ཨེག་སེན་ས་ཁོ་རང་ཡོད་པིན་ལེ། ཁོང་ཐུགས་རྗེ་བཀའ་དྲིན་མ་ན་བརྗེད་ཅེས་མེད། ཏེ་ནེ་འདི་ཀ་ན་ཐུགས་རྗེ་ཆེ། ཁོང་ཐུགས་རྗེ་ཆེ་བཀའ་དྲིན་ཆེ་ཞུས། ད་རུང་ཏེ་པེ་ནེ་ར་ལ་ཀོང་དོ་ཚག་པ་པེ་ནེ་ད་རུང་བ་ཅ་དོར་གོ་དོམ་མི་ནོག་ཡ་ལེ། དོ་ཐུགས་རྗེ་མཛད་དེ་མུ་མཐུད་དེ་སལ་ལེན་ས་པའི་རེ་བ་དང་མཉམ་པོ་ཡིན། ཏེ་ང་ཅ་དོ་སྒྲུབ་པའི་དུས་ལ་ཀི་ལོ་མི་ཊར་ 6 7 ཙམ་ཏེ་ནེ་སྐམ་ཆ་ཆ་ནོག། དག་ས་འདི་ཀ་ན་མི་དེ་ལ་ས་སྐྱབ་ཆ་ས་བུ་ཆ་ཆ་ནོག། སྤེར་ན་འདི་ཀ་བར་མི་ལ་སྐྱབ་བ་ནོག། ཁྱུ་པ་ལ་སྐྱབ་བ་ནོག། སིང་གེ་ལ་སྐྱབ་བ་ནོག། ཤི་ཤི་ལ་སྐྱབ་བ་ནོག། དེ་ལ་ཀུན་མ་ན་མེད་ཁན་ཆ་ཆ་ནོག། པར་ན་རུལ་ཆ་ནོག། དེ་ལ་ཡང་ཅི་པ་ཆེད་ཁོ་ལ་མ་ན་མ་ཇྦུ་རི་སོང་སེ་ལམ་ཅིག་འགག་སེ་ཅི་དོང་ཆེ་ན་དོང་རུལ་ཆ་མ་ནོག་ཡ་ལེ་དོ། ཏེ་ནེ་ཀ་ན་ཉེ་མོ་ཆ་ཆ་ནོག། ང་ཅང་ཀི་ལོ་མི་ཊར་ལག་བག་ལེ་ཡ། ཀི་ལོ་མི་ཊར་ 3 4 ནང་སླེབས་ཆ་ཆ་ཙོགས། ཀི་ལོ་མི་ཊར་ 4 ནང་ཀུན་ལ་སླེབས་ཆ་ཙོགས་ས་མ་དྲི་བིང་ན་ཡ་ལེ། ཞིང་ཆན་ཡོད་དེ་དེ་ཆ་ན་དེ་ར་ལ་ཀོང་དོ་ཨ་ར་ལ་ཀོང་དོ་ཚུགས་པ་ལམ་ཆོད་ཅེས་ཡིན་ནོག། ཟངས་དཀར་ཕྱོགས་པོ་ན་དེ་ར་ལ་ཀོང་དོ་ཨ་ཞིང་ཆན་ནི་ཀ་ཟམ་པའི་ས་ཅང་སི་ཅ་ལག་སག་དང་སླེབས་ཅི་འདུག་ཟེར་འདུག། ཟངས་ལ་སླེབས་ཅི་འདུག། ལོ་ལྕགས་ནང་སི་མེན་ནང་སི་རི་ནང་ད་ཅི་ཚང་མ་དེ་རྒྱ་ལམ་མི་ཟམ་པ་ཆོད་ཅེས་ལ་དེ་ཀ་དག་ཆ་ལ་དེ་ཡར་ཆོད་འདུག་ཟེར་འདུག། དེ་ཡ་ཁྲི་ཀ་དར་ཀམ་པ་ནི་ནང་ག་ཟུག་ཤིག་ནང་སྐྱོད་དེ་འདུག་ཟེར་འདུག། དོ་ང་ཏན་ཏན་ཞིག་ཞུ་མི་ཁྱུད། དེ་འདི་ཀ་ན་ཡི་ཆུ་དུ་བ་ལེ་ཡ་ལེ། ཡི་ཆུ་དྲི་བིང་སི་ཆུ་ནོག། དྲི་བིང་སི་ཆུ་འདི་ཀ་ན་སོང་པ་སང་ན་སྙེ་མོའི་སང་ག་མེ་ག་སླེབས་པ་ནོག། དེ་ནེ་སྙེ་མོ་ཆི་ལིང་རྒྱུད་དེ་ཡ་ལེ། དེ་ནེ་མ་དུ་ཚུགས་པ་དུ་བ་ལེ། ཡ་དེ་ནེ་ཡར་ཁོ་ར་ཊེ་ཀིང་པ་སྐྱོད་ན་འདི་ཀ་ན་ཅི་སྟིག་ཧྲུལ་ན་དེ་མོ་ཅི་དག་ས་ཡར་ལ་ད་ཆུ་ས་གོ་ཀྱག། དག་ས་ལག་མོ་དུ་བ་འདི་ཀ་དྲི་བིང་ང་ཆ་ནོག། ཨི་ཀ་ན་འདི་དཀར་པེག་འདུག། འོ་འདི་ཀ་ང་ཟི་གི་ཞིང་སྲེག་བཏང་བཅུག་པའི་ཡ་ལེ། ཞིང་སྲེག་ས་ལེ་མ་འདི་ཀ་རྒྱས་པ་སང་རྒྱས་པ་པུ་རིན་འདི་ཀ་ན་ཡོག་ག་ལམ་ཆུ་ནི་ནོག། འོ་མང་ལ་དེ་ནེ་འོ་མང་ལ་དག་ས་ཡང་ངེ་ཞ་བི་ཌིའོ་ཆུང་ཆུང་ན་དུས་ཐོབ་ན་དག་ས་ང་ཆེད། གྲང་མོ་རག་ནམ་ཟ་གྲང་མོ་འདུག། ད་ལྷུང་སྤོའང་བཏང་འདུག་ཡ་ལེ། ལྷུང་སྤོ་བཏང་འདུག། ཆུ་བ་འཁྱག་སང་སོང་སེ་འདུག་བ། ཐ་མ་བཞུགས་སེ་འཁྱག་སོང་འདུག་ཡ་ལེ། ད་དོ་ལ་གྲང་མོ་འདུག། ཁྲི་ཀ་དར་ཁུན་ན་མ་འོ་བརྒྱལ་ན་ཡིན་པོ་ཨ་ཅང་བསམ་འཕེལ་དཔོན་བ་ལ་པ་ཉེ་རང་སྙིང་ཐག་པ་ཐུགས་རྗེ་ཆེ་འདུག། མཛད་ཅེས་པོ་ལ་བཀའ་དྲིན་ཆེ་ཐུགས་རྗེ་ཆེ་ཞུས། དེ་ཡུ་ཊི་ལ་དྭགས་སི་རྒྱ་ལམ་ས་བཟང་སི་དཔོན་པོ་ལ་བཅས་པ་ཚང་མ་སྙིང་ཐག་པ་ཐུགས་རྗེ་ཆེ་ཞུས་ཡ་ལེ། དེ་ནས་དུ་ག་ཨི་ཀ་སྒྲིབ་གླིང་ཕྱོགས་ལ་ལམ་ཅོ་མཁན་ལམ་ཅོ་ལ་སུ་ངོ་མ་ཁྲི་ཀ་དར་སུ་བིང་པིན་དེ་ཚང་མ་ཉེ་ཞ་ཚང་མ་ད་མིང་ཉེ་ཞ་ན་ཐུགས་རྒྱུད་ལ་ཀྱོག་ངོ་མ་ཁ་ཚེ་པ་ཨ་ཞང་ཨ་ཟུག་སྐྱོད། ཧ་ལོ། ཡ་ཇུ་ལེ། དེ་བི་ཌིའོ་གཟིགས་མཁན་ཚང་མ་ལ་བཀྲ་ཤིས་བདེ་ལེགས་ཞུས། ང་བཀྲ་ཤིས་འཛིན་གྲུབ་ཡིན་ཆོག་ན། ཏེ་ནེ་ཨི་ཀེ་ལས་ཌི་བིང་ལ་ལམ་ཅོ་ཁན་ནི་ཁྲི་ཀར་ཚང་མ་ཐུགས་རྗེ་ཆེ་ང་ཞུས་ཏེ་དག་ས་ལེ། ཚང་མའི་སང་སྔོན་ལ་ཁ་ཚེ་པ་ཞང་རྒྱ་མཚོ་ཨང་དུ་སབ་ཉེ་ན་ཐུགས་རྗེ་ཆེ་ཞུས། གཉིས་པ་ཏེ་དཔོན་ན་ཞང་བསམ་འཕེལ་ཉེ་ན་ཐུགས་རྗེ་ཆེ་ཞུས། གསུམ་པ་ཀོང་ཀ་ནོར་བུ་ཉེ་ན་ཐུགས་རྗེ་ཆེ་ཞུས། བཞི་པ་ཧ་ནུ་པ་རྡོ་རྗེ་ཉེ་ན་ཐུགས་རྗེ་ཆེ་ཞུས། ལྔ་པ་ཏེ་ནེ་ཡང་ཝན་ལ་པ་ཞང་བསམ་འཕེལ་ཉེ་ན་ཐུགས་རྗེ་ཆེ་ཞུས། དྲུག་པ་ཏེ་ནེ་ཀ་ན་རུམ་ཆུང་ཨང་ཆུ་སབ་ཉེ་ན་ཐུགས་རྗེ་ཆེ་བཀའ་དྲིན་ཆེ། ཉེ་ཞ་འདི་ཀེ་ང་ཞའི་ཌི་བིང་ལམ་ཕྱག་ལས་མཛད་ཁན་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཞུས། ཏེ་ནེ་ཉམ་པོ་ཉམ་པོ་ཡུ་ཊི་ལ་དྭགས་སི་རྒྱ་ལམ་ས་ཞང་སི་དཔོན་པོ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་ཞུས། ད་ང་ཞང་ཨི་ཀེ་ད་སྐོར་ཅིག་སལ་ན་སལ་ལ་མཛད་ན་ཟེར་ཞུ་བ་ཕུལ་ལེ་ཡ་ལེ། ཏེ་ང་ཏི་ལ་དྭགས་པ་རྐྱང་ཀ་ནོག། ང་ཏང་ལ་དྭགས་པ་མ་གཟིགས་ན་ཡང་ཕི་ལོག་མིག་གཟིགས་ཁན་ཅིག་སྐྱོད་ཅ་མ་ནོག་སམ་མག། ཏེ་ཉེ་ཞ་ཐུགས་ཡིད་ལ་དུ་ཕུལ་ལེན་གཟིགས་མོ་ཕུལ་ལེན། ཉེ་ཞ་ཐུགས་ཡིད་ལ་བོར་རེ་འགྲོ་སམ་སེ་རེ་བ་ཨིན། ཏེ་ཡུ་ཊི་ལ་དྭགས་སི་རྒྱ་ལམ་ས་ཞང་སི་དཔོན་པོ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། ང་ཞའང་ཏེ་ཀེ་ད་སྐོར་ཅིག་སལ་ལ་མཛད། ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་། ཡ་ཇུ་ལེ། ང་བཀྲ་ཤིས་རིག་འཛིན་གྲུབ་ཨིན། ད་ལོ་ཡར་དུས་སི་ནམ་ཟླའི་ནང་ང་ཏེ་ནེ་ལིང་ཤེད་དོ་ན་ཞིང་ཆེན་ཕྱོགས་ལ་ལམ་ཅོ་ཨིན་ནོག། ར་ལ་ཀུང་རྡོ་ཕྱོགས་ལ་ཅོས་ཨིན་ནོག། ཀི་ལོ་མི་ཊར་2་གྲུབ་ཚར་ཚོག། ད་རུང་ཀི་ལོ་མི་ཊར་2-3་ཙམ་འདུག། མགྱོགས་པ་སང་མགྱོགས་པ་ཅོ་ཅེས་ཨིན་ནོག། འདི་ཀེ་ཡང་བི་ཌིའོ་ཆུང་ཅིག་ཉེ་ཞ་གཟིགས་འབུལ་ལ་ཕུལ། འདི་ཀེ་ཨི་བའོ་ཞིག་འདུག་པ་གོ་ཕ་ཞིག། དག་ས་ང་ཆུ་རྒལ་མ་ཐུབ། ཆུ་ཡ་ཟེར་ཆུ་མ་གྲང་མོ་རག་ཐི་ལ་གང་སོང་འདུག། ད་ཡང་ང་ཡར་ཅི་ཡ་ང་དུས་ཤིག་ཐོབ་ན་དེའོ་གཟིགས་འབུལ་ལ་ཕུལ་ལེ། ཉེ་ཞ་མི་མང་ལ་ཅི་ནོག་ཟེར་ཁན་པོ། འདི་བའོའི་མིང་པོ་ལ་ལྕགས་ཚ་ཙེ་བའོ་ཟེར་འདུག་ཡ་ལེ། ཏེ་སྔན་མ་མི་ཀུན་ནི་འདི་ཀེ་བའོའི་ནང་ང་ལྕགས་ཅོ་ཙོག་ལོ། ལྕགས་ས་ཁྱོངས་སེ་ས་ཞུས་སེ་ལྕགས་ཡང་འདི་ལྕགས་ཅོ་ཁན་ནི་ལྕགས་འདོད་ཆ་ཅི་ནི་སེ་ཡོད་ཀྱོག་དོ། འདི་ཀེ་ཁྱོངས་སེ་ཞུས་སེ་ལྕགས་ཅོ་ཙོག་ལོ། དོ་ལ་ལྕགས་ཚ་ཙེ་བའོ་ཟེར་ནོག་ལོ་ཡ་ལེ། འདི་ང་ཆུ་རྒལ་མ་མ་ཐུབ། ཆུ་མ་ན་མང་པོ་འདུག། ཐི་ལ་གང་སོང་འདུག་པ་ས་ན་ང་རྒལ་པ་ཏྲེ་ཅོས་པིན། ཐང་མ་གཉིས་རྒལ་པིན། མ་ན་མ་ཡན་ད་ལོག་སོང་པིན། ཏེ་ནེ་ཡང་དུས་ཤིག་ནང་མོ་ཡར་དུས་ཤིག་ང་ཉེ་ཞ་གཟིགས་འབུལ་ལ་ཕུལ་ལེ། སྔོན་མེ་དུ་མ་སྤེ་ཞིག་ཨིན་ནོག། ག་ཟུག་ཅིག་འདུག་ག་ན་ཀོ་ལ་འོ་ལ་ཀྱག་དེ་དུག་གུན་གཟིགས་འབུལ་ལ་ཕུལ་ལེ། ཏེ་ཀེ་ན་ཨི་ཟུག་པི་ག་ཏེ་སྔོན་ནི་ལམ་པོ་ནོག་ཡ། ལིང་ཤེད་པི་ཏུ་རོ་ཁྱེར་ཙ་འོ་མང་ཟེར་ཙ་འབྲོག་ཁྱེར་ཙ་དག་ས་ཀེ་ན་ལམ་ཐུར་ལ་སོང་ཚར་ནོག་ཡ་ལེ། ཀི་ལོ་མི་ཊར་1་ན་ཕེད་ཙམ་གྲུབ་ཚར་འདུག་པིན་ཐུར་ལ་ངོ་ཤོག་ལ་ཡ་ལེ། ཡང་ཐེམ་ཅིག་ན་ང་5་མི་ནིཊ་ཅིག་ན་ཉེ་ཞ་པན་དང་མེད་ཅེ་ན་ཡང་གཟིགས་འབུལ་ལ་ཕུལ་ན་ལམ་འགྲོ་ཁན་པོ། ཏེ་ཚུགས་པ་ཏེ་ནེ་ང་དགོངས་པ་སལ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།